ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ። ገበይ ሰኔት ንሕሬ፣ ኣፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና። ይኸው ታገሉኒ፣ ሰምሰረት ሃይሰኒ። ባዕላ ቀልባሪ ለበረ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓገል ንታለ፣ ዕሽት ውሕዋለ። ዕዳይ ወስማያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋድጋማቱ፣ ኣጽሞር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅግ ዋጣዕሚቶ፣ ድጉም ሓካኪቶ። ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ። ሪሻ፣ ተዓወት፣ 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 ተናጋፍትሉ በለ፣ ደፋ በል፣ ደፋ፣ ደፋ በል፣ ንዓኮ ትረክበለይ፣ ስብሓንላ ቃድር። ወላሂ፣ ኣማሓዛር ኣንያቤ ኩፍኩፍ ዓላ። ኣንያቤ ኩፍኩፍ ዓላ። ስብሓንላ ቃድር። ወንተ ላላ ጀሪደት ኣያገይሽ ምን ከተውዲ ዓደ፣ ደፋ ትብል፣ ደትገሴካ ይትቀሪ ሪሻ። ወላሂ፣ ኣማሓዳር፣ ኣብ ክሱስ ናይ ዒድ ሕርየት፣ ኣይዋ። ቅሰስ እትላ ጀሪደት ክቱብ ሃላ፣ ኣይዋ። ቅሰስ ዓጃይብ። ወሓተ ምነን ሄን ቅሰት ናይ ወሮት ዓስከሪ መናድል ንኡሽ። ኣይዋ። እትለ ክብድለ ዶል ትርኤ፣ ተስተቕርብ፣ ተስተቕርብ። ምትብል መለይ፣ ቅሰት ከፎተ እንደ ዳግም ማናውመ ሄምና ጀሪደት ቅርኣማ እና እንደግነ ተንስሕና። ወሮት ዓስከሪ ንኡሽ ማንጁስ ምን መድረሰ ሰውረት፣ ዲብ ሓተ ፈሲለት ወዘዓ። ኣይዋ። ወብ ዕምር ንኡሽ ዓላ። ኣይዋ። ላኪን እብ ኢማኑ መረ ትሩድ ዓላ በስ መጦሮም ሌጥ ዓላ መጦር ለዓባይት። መጦሮም። መጦር ለዓባይት። ኣይዋ። መጦር ለዓባይት። ኣይዋ። ምስለ ምጸቱ ሐርብ ኣንበተ። ሐርብ ቀንጸ ወለ ጀማዓቱ ሄን ንኡሽ ወጀዲድ ቤለ ሰልፉት ቤለው ከም ምስለ ኣስቡዕየት። ኣይዋ። ኣመት ለነበረት ኣዳለ። ኣይዋ። ምስለ ሓድገዎ። ወቱ ንጥረት ይገብእ ምኖም። ሀርባ። ታው፣ ኣብዕሉ ትጽለም እንሻላ። ሀርባ ግራት ጋልጸጸ ምኖም። ምግራ ሀርባ ላ ያኸ ምጃዘት ምን ኦረ እንደ ይነስ ጠዋለ ድፋዕታ። ወግልት ሓረብ ኣንበታ። እብ ደኖሱ። እብ ደኖሱ። ጀና ከፎት ለሃ። እብ ደኖሱ። እብ ደኖሱ። ምናተ ለሓርብ ሽዋያ ድቁብ ሰበት ዓላ። ኣይዋ። ጀማዓቱ ኣንሰሓበው። ምን ጀዲድ፣ እንደ ልወዱ። ኣይዋ። ከግል ዓብሎ። ኣይዋ። ኣንሰሓበው ምን። ወቱ በይኑ ተርፋ። በይኑ ተርፈ ወእንደ ልትሓረብ ዐለ፣ እንደ ልትሓረብ ዐለ መደት ሐቆ ተሓረበ ጠለቅ አክለሰ። ዋው። ጠለቅ አክለሰ ያ አማሕዳር ወግልፍ ገርድ ወልቤላተ። ኣይዋ። ወሮት ገናት ዐስከሪ ናይ አባይ ምን ሐር ዐረቡ በስጋቱ ተልፈተይ ጠዋሊ። በስጋቱ ተልፈተዩ። ጣባጣ። ቦው፣ ቦው፣ ቦው። እተ ዳልማት ከረይ ትብለኒ ጅኔታይ መስኪን። ለጀማዓቱ ረይም ነሳፈት ዐለው። ኣይዋ። ለጠለቅ ለናዮም። እግለ ዐስከሪ ለአባይ እግለ ዐረብ ኢቃድረ። ይፋጥነዎ። ረይም ዐለው። ኣይዋ። ረይም ዐለው። ኣይዋ። ወቱ ወለ ዐስከሪ ለአባይ ትሕት ለውለው። ወቱ ምስኪን ጃን ውሽጥ ዐስከሪ ለአባይ ወሮ ገናቱ ጠዋል እርት ከረቡ። እርት አውደቀዩ። አውደቀዩ ወግሉ ሰርድ ወልቤላተ አማዳር። ግሉ ሰርድ ወልቤላ። ንክሸት በባ ኣንፍ ብላጥ ኢለብሉ። ነክሸ። ነክሸዩ። ተኣንፉ። ተኣንፉ ነክሸዩ። ተኣንፉ ነክሸዩ። ወከላስ ለዐስከሪ ምነ ክፉፉ። ኣይዋ። ሰኪን ግለ ፍቅር ዶል ቤላተ። ኣይዋ። ምንመ ጀረበ ለዐስከሪ ኩሉ ለኣንፍ እሉ ቀረጠጥ ከም ወደ ምኑ። ኣይዋ። መውዒታት ከፈለ። መውዒታት። ዐስከሪ መውዒታት። ወህቱ ዲበ ኣንፍ ሕንኮከ እብ ንክሸት ገበ። ኣይለ። ኣንፍ ከፈ ማለት። ለጀማዓት ለመናድሊን መጠው ዲብ ምግብ። ኣይዋ። ወግለ ዐስከሪ ለአባይ ጠግ አብለው ጠዋሊ ለማንጁሶም ነስአው እብ ሰላም ፈግረው። ከብዶም ትብረድ። እብ ሰላም ፈግረው። ከብዶም ትብረድ። እለ ቅሰት አመሓዳር። ኣይዋ። እለ ቅሰት ለካትባ። ኣይዋ። ረቢ ልባርኩ ያ ኣኺ። ኣይዋ። ያ ኣኺ፣ ንሕና ንኣይሽ ሰበት ሕና። ኣይዋ። እሊ ቅሰስ እሊ እግነ ደርስ ዐቢ ቱ አመሓዳር። ዐቢ። ዐቢ፣ ዐቢ፣ ዐቢ። ከምተ ለምን ትብለኒ ኣነ ቅሰት ዐባይ ወታሪክ ዐቢ ራክብ ዐልከ ያኒ። አስክ ትገሰ ኖሱ ኮፋ ዐቅል ግቲኔ። አብ ሀንካት ወላ ወሐረ እለ ቅሰት እለ ኖሱ ሪሻይ። እለ ቅሰት እለ ያኒ አውዳቆት ኢኮ ኖሱ ተቀይብ ያኒ ተቀይብ። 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 ወላሂ ሰኒ ጥዕምተ። ሰኒ ማለት። ስምዓኒ ይባ። ሐረ ለሕጻን ያኒ አተ ገብእ ሕርየት ራ አለ ጀነ ሰኒ ፋርስቱ። ፋርስቱ ወላሂ። ሕርየት ትበ አመሓዳር። ፋርስቱ። ሕርየት ትበ። ቅያስ ሜርሓይ ፈሲለት በጽሐ። አስታህል ወላሂ። ላኪን መስኪን በስ ሐርብ ዎሮ ዲቡ አስተሽሀደ። አላ! አስተሽሀደ? ጀነት ወረሕመት። ለርእስ ናይ ቅሰት አመሓዳር። ለርእሰ። ለርእሰ ምን መስለከ? ዐውል ሕርየት ገብአ ልብል። ርእስ ለቅሰት። ዐውል ሕርየት ገብአ። ዐብላ። ዐብላ ሪሻይ። ሕርየት ያኒ ብዝሓም እሎም ቃልያም ምነ ሰቱ ከሊ ባለክ ለክነ ቀሌት። አማን። ሳክት ኢኮን። አማን። ባህለለት ኢኮን። አማን። ከም ፍራስ ነሰት። አማን። ከም ፍራስ። ነጃት፣ ይ ነጃት። ያይ ግልክ ኢኮን። ብስምላህ። ሀብተ ደሐንኪቱ? ነጃት፣ ግልክ ትላከይ ዐልኮ። ክለ ጀሪደት ሚ ብዲባ? ዋው፣ ዋው፣ ለጀሪደት ዮም፣ ዮም አለቡ ቅሰስ ብዲባ። ለዳግሙ ግልኪቱ። ኬን ቤሉኒ፣ ቅሰስኩም ፈቴኮካ፣ ፈቴከኒ፣ ማይ ላፋ፣ ላፋ፣ ስዊት፣ ስዊተር፣ በል መገብእ። ኬን ቤሉኒ። ሐልተ፣ ሐልተ። አወ ላፋ ትቢሉ ልሌኪ፣ ማይ ላቭ ልትበሃል። ለስዊተር ትቢላ ልሌኪ ሄኒ፣ ማይ ስዊተር ልቡሉ። መጋኪቱ። ኩሉ ቱቱ። ስዊት ወማ ስዊት። በዓልቲ ባድየት ወእኹይት። ኬን ቤሉኒ፣ አነ ይሐዝዩኒ ነው። ላ፣ ላ፣ ሐልተ። ምን ብለ መስለኪ? ሐተ ምናድለት ምን ንዳል አብ ሰላመተ አቴት ወእግል ዐዳ ረክበት ትብል ህሌት። ማሻአላ፣ ማሻአላ፣ እማ ረቢ ሀበያ፣ እማ ረቢ ሀበያ። እንተ ድጌ ማይ የሕልብየ። ምናተ አሰርላ ለሀርብ ዐላ ዴሽ አባይ ባርካት ከሬት። ወስብሓንላ መስኪነ ዲቡ እስተሽሀደት። ሕርየት ርኤት፣ ላኪን ጠምጠመ ይደሌት። አላ፣ ሕርየት ላተ ገደምኪ፣ ዐውለ ሰኒ ቃሊቱ፣ ብዝሓም ነስአት፣ ጀነት ወርሐመት ለሀቦም፣ ዝክርያታ ሰኒ ብዙሕ ቱ። አና ከእንኩም ዮም ትዘከረኒ። እንዳ ሐልተ ምነ ዝክርያትኩም ገለ በሉኒ። አያም ሕርየት አና አድሐሙየ እግል ጋንሕ ብከ ከረን ከሬኩ። ሬድዮ ክርን ገቢል ሕርየት መጸት ወአስመረ ጸበጠት። ክምሰል ትቤ እሊ ሸዐብ ኩሉ ምን አብያቱ ሻርዕ ፈግረ። ወዲብ እሊ ሻርዕ አርወሐቱ ለአምር አለቡ። ገለ ለሐሌ ወገለ በኬ፣ ገለ ሳስዕ ወገለ እግለ ዴሽ ነብረ ወማይ ለህይብ። ወዐልነ ገደምኩ ወዐልነ። ወእንቲመ ሐልቶ ዲብ ሻርዕ እንደ ፈገርኪ ተልሄኪ? አነ ምን ተህዴኮ፣ አወል መረት ረአሸት ከቴኮ። ትትፈከሪ፣ ሕላይ ልትሐሌ ወሕና ሸው፣ ሸው፣ ሸው እምብል ወዐልነ ወትመዬና። ለሔልያይ፣ አሰናይካ ኩልከ ኤረትርያይ፣ እደ ለገአት ዲብከ እብ አባይ፣ ግድም ፍዱይ ሀላ ለዕዳይ፣ ዲቦም ዶራ ልብካይ ልብል ዐለ። አላ፣ ወዐልና ወትመዬና፣ እት ሕነ ይፈዴና። እንደ ንተለ ለሳደፈተኒ ምሽክለት፣ ኩሉ ረሲ ይትረሳዕ። ዐሌከ ለሐልቶ፣ ሚ ተገበስሊኒ? አነ ወመሳኒቼ ሸሊል እት ሳስዕ ሐሙየ እተ ጀፈርየት ባጥሬኩ። ወአነ ድንጋጽ እበ በረግዕ ግባ። እግል እልበስ ምን እቤ ወደቅኩ። እለ ሐልተ ዋዲ። ሐሙየ እንደ ልስሐቅ አብሽርኪ ጀላብ ፈርሐት ሕርየት ምራድ ክተለይ ቤሌ። አነ ላኪን ምነ አካን ስቤቼ ስዐይ ብጠላቁ። ስምዐኒ ያሲ። ወላሂ አነ ዮመተ ያኒ እሊ ሪሻይ ዋልና። ቅሰት ሐተ ሰኒ ጥዕም ወናይ ታሪክ ሰኒ ግርም እለ ቃሰየ። ዳገመክ። ወበስ እብለከ ኖሱ ያኒ በተ መደትለ በዲር መደትለ ንዳል። ኬን ግረ በልሴኒ። ግረ በልሴኒ። አነ እንተ ገሌ ያኒ ምትደግም ወዝክርያት ሚ ብከ ገሌ እንተ ህዬ እብ ጀሀትከ። ዝክርያት ምን ልብሉከ? ሰኒ ዝክርያት ብዬ። ለአያምመ እንተ ለሕርየት። ሆ። ለጀሬት ዲብዬ ቅሰት፣ ያ ጀማዐ አስክ አደ ምን እሊ ልብዬ ኢተሐከከት ሐራም ዲበ። በስ። እላቶ፣ እንደ በል ምንከ ዐመ ያሲን። ኦሮ መደርስነ ዲብ ሳዋ፣ ምነ መናድሊን። እለ ኤረትርያ፣ ዳላ እለ ኬትከ አካን፣ ቅሰት ብተልበና። አማኑት። አና ዎሮ መልሀዬ፣ ዲበ ጃርዲኛ ነበርከ ጠሙሩ። ሆ፣ ሆ። ዲቡ እንድህና፣ ለከበረ ሕርየት ክም ሰምዐነ፣ ዒድ ሕርየት ዲብ አቁርደት እግል ነዐይድ እንደ እንቤ፣ አስክ አቁርደት ነንገይስ። ለዴሽ አባይ፣ ክመ ንዋይ ለቀሪም አለቡ፣ ፈረታ፣ እንደ ልብል ትከበቴና እብለከ ህሌኩ። በስ፣ በስ። አይወ፣ ያኒ መደተ ሕርየት ተማ። አይወ። ሕነ ምን እንሰር እለ እርድ ለልዓል እሉ ክም አምረርና ቶም ከያኒ ምኒነ እት ለሀርቦ። በስ፣ በስ። እት ለሀርቦ በስ፣ አስክ ሶዳን ልትሀርቦ በከሄደው ክም እቡ። አይወ። ሕነ ለምድር ተሐረረ እንደ እምብል። አይወ። ወአስክ አቁርደት እንደ እንሸንን እብለከ ህሌኮ። እሊ ዴሽ እብለከ ህሌኮ። እለ ጎሙተ ጠላም እንደ ትፈልሕ ክም መጠተነ። እበ ድንጋጥ እብለከ ህሌኮ፣ ኦሮ ከሐንተ ቢረት ሐተ አቴነ ወጨፈርነ። ተክ ዐሌ። አይወ። ተክ ዐሌ። ወህቶም ህዬ እብ ትሚ ወእብ ሰፍራ ጅልፈት እንደ ገብአው፣ ውሃ የት አለው? ውሃ የት አለው? እንደ ልብሎ፣ ሕነ እንደ ጨፈርነ እብለከ፣ እንደ ጨፈርነ እብለከ ንትፈረጆ። ውሃ የት አለው? ንትፈረጆ። ያሬ ሰከዮም ሰኒ ቅዩር ዐለ። ሰከዮም ሰኒ ቅዩር ዐለ፣ በስ አደፋራስ ይዐለ ቤለው ኩሉ ኩሉ። አይወ። እብ አመተ ይጠመረት ሐተ መንተሌ እንደ ተስዐት መጢ ወእተ ሰብዕ ጠመለየ ክርፍሽ ትብል ህሌ። መንተሌ? መንተሌ። እተ መጭፋርኩ። አይወ። ኦሮ ወታደር እግል ልብልዓ ከላሺን ዐመረ እብለከ ህሌኩ። አይወ። አነ ሄነ ዲበ መልሀየ ፈርሀኮ። አንተ፣ አየ፣ ኣብዚ ሰው አለው፣ ሰው አለው፣ እናስ አለው። እቤሎ እብለከ ህሌኩ። አምሐራ ተላ። አይወ። በው፣ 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 አምሐራ ከርበት፣ አምሐራ ከርበት ያሲ። አምሐራ፣ አምሐራ ጀግለበት። አምሐራ ደም። ለዶሮ ተዕለ ለክርኘ ክም ሰምዐው እብለከ ህሌኮ። ኩሎም እንደ ልትበዳደሮ መጣውና። ወንበደ ነው፣ ወንበደ ነው፣ ወንበደ ነው ልብላን። ሸዕብ ሰሊም ህና፣ ሸዕብ ሰሊም ህና፣ ሸዕብ ሰሊም ህና እምቤሎ። ወመለህየ ምነ መዕጭፈሩ ፈግረ። ወህቱ እብለከ ኦሮ ገዲፍ ምኖም መጠከ ከላሺን ዐመረ ዲብነ እግል ለቃትለነ። አላሁ አክበር ዘመትኩም። እግለ መላኢከ ቀትለ ይግበእ በስ። ላ፣ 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 ኢቃትለዩ። ረቢ አበ ዲብና። ለመስኡሎም። ሕደጎ፣ ሕደጎ ቤለዩ። እሎም እንደ ቃተልኩም እበየ እግል ትሕለፎቱ። እሊ ሸዕብ ይሓልፈክም። እብ ሰላም ሶዳን ግን እተ ገብአና ምን ገብእ፣ ጠልገት ኢጠፍግሮ። ተረኮ ቤለዩ። አይወ። ወባ ሀብለከ ተሐንጣጣው ምኒነ ክምለ ጊመት። አልሐምዱሊላህ። ወሕና አስክ አቆርዳትና። በስ አልሐምዱሊላህ መለ ያኒ ምስለ መንተለ ኢማደውኩም። አላ፣ አበለ፣ በለ፣ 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 አልሐምዱሊላህ፣ አልሐምዱሊላህ። ሴፈ ገበይ ዋዲያ ማማሮ። ሴፈ ገበይ፣ ሴፈ ገበይ። አበለ ጣቄ ሰዲቦ መለ። እንታ ዛይድላ አያም እሊ በስላ አድማሳይ አመል ገብአ እግልከ። ዶል ከምስምሰ ሐተ ትካልእ ላሊ ክም ከፈለት ክምሰል ከራይ ተዐይር ህሌከ። ይማ፣ እለ አያም እሊ እብ መናሰበት ዒድ ሕርየት ዕፌ ናይ ፈን እንረአነ ክቡተ እምሴኮ። እበ ጠዕመት እበ ግርመት። አነ ርኤኪ ይማ። እለ ምህነት ለናይ ሕላየ በስ እግል አተላልያት ጠባል። ከረንተ ወሃሽም ላተ እሊ ፈንክም እሙር ይሀለ፣ ላኪን ሐቆ እግል ሕርየት ገብአ፣ በስ ሳምሐት እግልከ ህሌኮ ደሐንቱ። ስምዒኒ ይማ፣ እንቱም አያም ሕርየት በረ ሸዋሬዕ ተፈገርኩም ሳስዓልኩም? ዐቢ ዐቢ ለሀባና ተባና ለሀላታ ኢትደገም ቀዳምከ ቱ። እለ አዳም ለዕዩኑ ወለፋጥኑ ኩሉ እት ሕድ እንደ ተሓበረ ኩሉ እትሊ ሻሬዕ ፈግረ። ምነ ፋጥን ህዬ ለዕዩን በዝሐ። ፈርሐት። ፈርሐት። መርሐባ፣ መርሐባ። መርሐባ፣ መርሐባ፣ መርሐባ። መርሐባ፣ መርሐባ። መርሐባ። تفضل። كلكم። أخبار؟ كلكم። الحمد لله። كلكم። كلكم انتم። تمام። ሰላም፣ ሰላም። መርሐባ፣ መርሐባ። يوم عيد حرية። عيد حرية ላቱ። بسم الله። መርሐባ፣ ብስምላህ። እንተ ዛይድ ሚ ቱ? ርእየከ ይህሌኩ። እለ አምዕላት አዜ ዲ በሪእ አይህሌካ። ሸንኮለል ትብል ህሌካ ገብእ። ላለ ይማ ሳራ። አምዕል ዒድ ሕርየት በስ መዓልቲ ናጽነት ዲቡ ህሌና። አምዕል ናጽነት ልብለና፣ አምዕል ሕርየት እንደ በዴት። አነ የሳራ ሕጂ። እለ እየማት ለሃ ዒድ ሕርየት ለዝክርያት ለቀዳም በስ ልትፋቀድ። አብላ። እስትዕማር ምን ዐድና ትፈግር ኢዘከርና ምን ገብእ ምግል ንዘክር። ስምዒኒ ይማ ሳራ። እንቱም አያም ሕርየት እትሊ ሸዋሬዕ ሳስዓልኩም? ኢህላይ ደኣ። ሳሰከ ሌጣ። እት ንሳረር ወእት ንሳስዕ አነ ወእምካ። በስ። ጀነና ምትብል። አስእና ምን እገርና አባያ ከም በዳይ ነአምር። በስ። ወምን አያ አካን ዲብ አያ አካን ደበጻሕና ይነአምር። ልባስና አባያ ትለከፋ። ዋላ ዳልያሙ የዐልናኒ። በስ። ነፍስና መታ ይሃለት። ነአምር የዐልናኒ። በስ ብትሕላይ ዋላ ስስዒት። ፎርቶ ባንዴራ ምትብል ለካ። ፎርቶ ባንዴራ ተሰቂላቶ። ፎርቶ ባንዴራ ተሰቂላቶ። ወሰደ፣ ወሰደ፣ ኣይ በዓል ስረ፣ ወሰደ። ምትብል ለካ። ሕያዩ ጅኑኑ እሲቱ ምትብል ለኢሉ ተአመር ከለሳ። በስ። ምትብል ያለ ደለይ። አሰናይ፣ ሰናይ፣ ሰናይ ትርኤና። አሰናይ፣ ሰናይ፣ ሰናይ ትርኤና። ወላሂ። ኣይዋ። ላ፣ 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 ላ። ላ፣ ፈርሓት፣ ፈርሓት ላ ትቕየስ ኣለዋኒ። ፈርሓት፣ ፈርሓት ሕርየት በና። ፈርሓት ሕርየት በና። እንቲ ደፍአት ሕጂ ፈቂዱ ማሚ። ለዐሳክር ለደርግ ከምሰል ሓይት ሕት ልብሉ ለአትፋሁና ከመይ ዐለው። እታ ደሎም እታ ሓሻይል እንደትበደለው ለመም እት ልብሉ ገይሰት ለው። ሰም እንደደምነ ለመም ምት ልብሎ ገይሰው እንደራ ፊት ትርፍዖም ኢላቅብሎም እና። ፊት ትርፍዖም ሌጣ። አና ህየኒ ለዐሳክር ለአባይ ገሸሽ እት ልብሎ ዶል ሐልፈውና። ፈርሆኮ ምኖም። እግል ኢልድለፉና በስ ፈርሆኮ ከከላስ አርዓዴኮ። ወሐረ እሊ ዳይ ውሼታ ዐለ። ልባ ወዴኮ ይአምር እለ ጠርሐቼ ማልጣት ከውተ ዕቅቡ እንደ አሰርክወ። ሐና ቀባ ዐራት ዲብ እንደ አሰርክወ እግል ኢልፍገር እቶም ከዲበ ሐብዐኩ። ይመዛረ ለእብየር ኤከረ ሐረ ለወዴንሃ። ሐረ ለወዴንሃ። ክምሰል ኬን ሐልፈውነ ከግረ ሀበው። እተ ሻርዕና አጣላቅና። ወእንደ እምብለ ዐነ ዶል አቅበልነ ታልፋ ምድሕና እንደ ሳክበጠን ሔን እንደ ፍትሕ ሊዴን ያው፣ ያው፣ እንተ ቀሰስክን ኢልትከለስ። አነ አዜ ጅማዐቼ ኬን ልትአበሩኒ ሰበት ሀለው ከረ ሃሽም። ዲቦም ግልጊስቱ ደሐን ሐደግነትክን ትን ጀበነትክን ስተያ ወድግምክን ናይ ሕርየት ፋቃደ ናይ በዲር። ሰና ወዴካ፣ ሰና ወዴካ። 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 ጌሳ ገጥም ረቢ ልሕፈር። አሰናይ ልተላግልክ እዘም ምኑ ንእሽቲ ይኮኒ ወረከት ታምዕሉ ወታስነኑቱ። አሰናይ ሕርየት መጸቶ። ሕርየት ያ ሰናይ ክነሬና። አሰናይ፣ አሰናይ። ሕርየት ምን ልትዓደለው ምን ስተይ፣ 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 ስተይ። ያ ጀማዓ፣ ሕርየት ሕር ግብአት ሰበተ። ሕና ዲብ ግርግሱም እንደ ጊስነ ዲብ ንዋል። ወዲብ ደህለክ እንደ ጊስነ ምስለ ዓሰ ንትባደር። ወተቀበልና በሐር ሕር እንደ ገባና ሺሽ ንበል ያ ጀማዓ። ያ ጀማዓት አልከይር ኢትአትራይሞ ብና ያኽ። እሊ ማይ ሖጣ ረኢኩም እግሉ እንደ ትከሬና። ዲብ ጣሊታትና ንሕረድ ወዲብ ሺሽ ንበል ያ ጀማዓ። ኢትአትራይሞ ለአትራያም ኬን በሉ ዐለይከ ላ ያኽ። ውላድ፣ እንቱም ለአያመ ሕርየት ሰበት ይዐሬኩም እበ ወላ ሐተ ዝክርያት አለብኩም። ያኺ ህግያኩም እብ ናብራ ወብላዕ ወሲቶ ለኢጠገበ ብዕድ ኢትሐስቦ ያኺ። የው፣ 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 አነ ዝክርያት ቤ። አነ ረኢከት ከብደምየ እንደ ህለይኮ፣ ለአምዕለ ሕርየት፣ አምዕል ሕርየት ማእታታ፣ ለዕላላት ወላ ፈርሐት ኩሉ ክም ዮም ሐት ሐት ተፈቅዱ። በስ። ክላዴ። አነ ህኒ ያ ጀማዐት አልከይር፣ ለአባይ እንደ ለህርብ፣ ምነ ሀለሌ። ካሜራ ተበ በስ ከሻፈ ተበ ተማም ሰውሮ ማ። ምነ ሀለሌ ምነ ሀለሌ ብላካ። ወላ ዝክርያት ፎጃጅ ትል። ወሳበ ቆልዋላ ትግበአትኩም ውላድ። ስምዑኒ፣ ስምዑኒ። እንቱም ኦሮትኩም ምን ከቡድ እሙር ኢህውቱ። ወኦሮትኩም ምን ሀለሌ። እለ በስ በላሽ ትግሊ አትንስንቱ። አነ ዐመል ብልበያን ለአያም ለህይ ሶዳን ዐልኮ። ሰራሐ ገስነኩ። በስ። ያኸ ሕርየት ክምሰል ሰማዕት ውላድ። ያኸ ሸዐብ ናይ ኤሪትርያ ኩሉ ምነ አብያቱ እት ሻሬዕ ፈግረ። ወፈናኔን ሄኒ መሰንቆታቶም እንደ አዳለው ወከባቢሮም ብየት ቤለው። ኖሱ ለአያም ለህይ ለሳሰዐኮሃ ሴረት አና ርኢት ይኮን ወስምዒት። ኩሉ፣ ኩሉ። እንተ? ሴረት። አብብለከ። ያኸ ለሰይፍ እበ አንያቤ እንደ ነከሽኩ። ወወላ አምዒኬ። አምዒት ናይ ሕንጁራ እንደ ወዴኩ ምን ለዋሌኮ። ምን ለዋሌኮ። አላሁ አክበር። እለ አዳም ኩሉ ተዐጀበ። በስ። አቤ። እሊ እትሊ ገለ መናሰባት ወእት መህረጃናት ለገብእ ለሀላ ስስዒት ናይ ሴረት ውላድ። እለ አያም ለህይ ምንጀ ለነገላቱ። በስ። አይዋ፣ ምንጀ ነግሎ። ላ ኢላሀ ሴረት። ሐታ አምዕል ሼኮ ሱቅ። ረቢ ይትፈርግ ምዳፍናና። ሐታ አምዕል ሰኒ ሳስዕ ርእያምከ ምን ይሕና። እለ ሐቲ ዶል ልርግስ ምናምን ተካ። ፈርሃት፣ ፈርሃት ላይ ተመጸለት፣ ፈርሃት ሕርየት ያኸ ረግስ ይኮን ብዕድ አምጻት ለአያም ለህይ። እንቱም ሰበት ይሐደርኩመ ላኪን በስ እብ ድግም ስምዑ። ያኸ ለሱዳኒን። መብሩክ ዐለይኩም ያ እኽዋና ለኤሪትሪን ክምሰል ቤለውነ ለሱዳኒን። ሐበን ሌጣ ልሰማዕና። እንሸንን፣ ሸነን ሌጣ። በስ። ወኖሱ እብለከ ሐቆለ ምዕል ለሃ ለነፍረት ምንጀ ለሰስዒት። እስክ ዮመተ አቅበለት የህሌት እባያ ክም ጌሰ። ምርኤ ከራሰገ። ዐለት ያ። እዛ ሐቲ ሸገሱ። ኢኮ፣ ኢኮ። እዛ ለሴራትከ ወለ ሰስዒትከ ወለ ደፊንከ። ሽውያ እንዳ አጽናሕናሁ። እለ ኢድ ሕርየት ናዮ ዓመት ታያ ካን ሓልፍ ያ ጀማዓ። ተርእስ ለናቅበል። አይዋ፣ ያ፣ ለምን ገብእ በጋ አና ሽወያ ምስላ ዝክርያቼ እግል እጀድድ ወላመ እርድ ሱዳን እግል ልትመሳሰል። በስ እሊ 13 ምን ዐለ ግድር ጋስኬን። በስ። አካናት ዲቡ 13 በስ እንግዲህ። 13። ያ፣ ያ፣ ያ ጀማዓ፣ አነ ልክ ለ13 ወለ ምድር ሕፉንት ባ አነ ጋይሲ አነ ላኪን መረ ሕፉንት ቤለ ወአነ ሕፋነት ይቀድርኒ። ወሐረ የኒ ሼክ ሱቅ እንተ ሐቆ 13 በጽሐከ አካ ሰላም አስኩማ ንፍር ትብል ምነ ያኒ ልበስ ይገብእኒ። ከሰላ 13 ይነምር 14። ምትብል ለጋ ከሰላመ ዝክርያት ተላይ ምነ አያም ለግስኮ ያቅበልኩዋ። ላኪን እዘ ያኒ እግል ዒድ ሕርየት እግል አቤል ከእንግሊዝ እለ ላ ተእሪም አቤ። አነ ህዬ ውላድ፣ እግል እለ ኤሪትርያ እምብሩድ፣ ወላ እግል ሐቴ ደጊገትመ እግል እፈንተያ፣ ኩሉ ኩሉ ኢፈተ ሰራሐ ገስሎ። ከብድከ ትብረድ፣ ከብድከ ትብረድ፣ ሰኒ ወዴከ። ዳፍአት ሕቼ፣ ለአንስ ለዐቁብና ግሩሽ እግል ነአትፋግር ምነ እንቱ። ሰኒ። ሐሬ ለአምዕላ ሕርየት ታያ ነዓይዱ ለአካን ለእግልና ትናስብ። እንቲ ወዳፍአት ሕረያ እግልና ብህላ ምናተ። እለ ሐቆ በህላት እለ አነ ህዬ ለዘሪበት ናይ ዝሀረ ፋይሐ ሰበታ ዲበ ጠሊት እንደ ሐረድነ ወዲጀይ እንደ አብደርነ ከሽ እግል አላ፣ አላ፣ ክሽ እላ። እንቲ ዳፍአት ሕቼ ትላ ክሽ ከፎ ትፈትያ ምስለ። ዲበ ድንያ፣ ድንያ ሳምንታ። አነ ህዬ ፍክረት ብዕደት ሀሌት እዬ። እንቲ በስ አፍካርኪ ሰኒ ትበሊ ምንክ እንዴ? ምን ክል ሐተ እሲት 200 ናቅፋ ነትፋገር። በርከት። ምስለ ክዛናት ሸቁ ለህለው፣ ዲገት ሸቁ ለህለው ውላድና፣ ምስሎም ለዒድና ንሓልፋ። ምስሎም ከሽ እንብል ወስዕድ ነእብሎም እብል። እለ በስ ፍክረት ሰሊመት ተ፣ ፍክረት ሰሊመት። ፈቴኬ? አይዋ። ሰኒ። ምስሎም ቪድዮ ንሰወር፣ ካሜረት እሊ ዳይድ ወልየ ነመጥእ እግልና። ወሕና ከሽ እግል ንበል ምስሎም ቱ፣ እግለ ዝክርያት ላኪን ሕላይነ ናይለ ዶል ለሀ በስ ንሓሌ። አነ ባዕለ ሐዘ ናይ በዲርቱ መራ እናስብ ምስል እየ ንብላ ኣልክ ይከኣሎ ሓየት ኣውጊሕካያ መሬት ሃይ። ይከኣሎ ሓየት ኣውጊሕካያ መሬት ሃይ። እምበል ሕጉስ እንዳበልና ሄኒ እሎም ዋርሳይ ፋርሶታትና ዋርሳይ በዓል እማነት ኣስበትካያ ሰያደ። ዋርሳይ በዓል ኣማነት ኣስበትካ ሰያደ። ዋርሳይ በዓል ኣማነት ኣስበትካ በል ክላ ንበላ። ኣይዋ ቀስ። ኣትናዲፍ ሕልብ የክ ሐቴታ ከኣካና ኣጽቢጣ ምን ኢና ለዓፍሽ። ስምዒኒ ሓብታ። ኣንስ ላሕዳለየክን ኢድ ሕርየት ዲብ ኣያት ዓይዳሁቱ። ይሄይ፣ እሊ መስጢር ተዘየስለኪን። በው፣ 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 ሓልቶማዲ። ከረፋጎት ወመዓይደት መሳጢር ገባ ዲቡ። እንተ ገለ ምና ናይክን ተጀበ ግን ንንሳእ ገለ በሊና። እንቲ ወለት እዘሙ ምን እየ። አሰልፍ እንቲ ወመሳኒትኪ እታይ እግል ተዓይዳሁት እንተስሊኒ። ናዮ ወመሳኒቼ ሰላዲ እንደ አፋጋርና ዲብ መጥዓም አልኬማ ዲቡ እንደ ገስና ሾርቦት ወስታዩ ላሕማ ናሽፋ፣ ሩዝ፣ ከብሳ፣ ከሙንያ፣ እለ እግል ንብላዕቱ ወዲብ አክር ሄኒ ሙክባዘት እለ እግል ለሐቀቆት መረ ግሩምት። ያ ሰላም! ካነ አፎ ምስልክን ይትነሳኒ፣ ለበሪክን ባጥባጥ መስል ይቻለ። ሓቶ፣ ሓቶ። ክል ኦሮት ምስል ስነቱ ወሸሸናቱ እግል ልግባእ በዲሩ። አልሐምድላ፣ በታ ሰናይ ሕርየት መጽት፣ ክልና ምስል ጀማዕና። አልሐምድላ፣ ሕርየት ላታ ናይ ደሚር ሪሓት ኢትረከበት ትበሀለለት፣ ክም ፍራስ አስከት ጌለለት። እለ ምን ገብእ አዜ፣ አናመ እታያ ክም ለዓይዱ እግለ ስለኪቱ። ከላስ፣ እንተ አሰሊኒ በጋ። ናይክን ግርም ገአት ምን ገብእ፣ አነ ምሰልክን ዐይዱ። ወእንቲመ ምሰልና፣ ክልኢና ሐባይብ እንገብእ። ሕና ምስል ሐተ እሲት እት መደት ንዳል ተዐጥልያን ሸቀል ዐለት፣ ምስለ እግል ነዐይዱ። ሄሄ፣ ሐቶ፣ ዐጥልያን ምስል ንዳል ማ አትማጠቶ። እለ እሲት ሐያተ ታመት እንደ ሸቄ ወሰውረት እንደ ሰዴ ሓለፈታ። መንተለካታ፣ ግሩሻ፣ ኩሉ እግል ሰውረት በራዕቱ። አላ መስኪነት፣ እንደ ኢትወልድ እባሃ አበረት። ሰበት እሊ አንሳ ሕዳሌና ምስላ እግል ነዓይድ ወምስላ እግል ንበዓል ቀረረያ። አላ ሓልቶ፣ ናይክን ፍክረት መረ ፍንቲት ተ። ምስኪነት ለእሲት ተአስፈካ። አናመ ግለ መሳኒቼ እንደ ነዘምኮ፣ ምስልክን ግንወዓል፣ ምስልክን ግንትሃጀክ፣ ዛተ እብ ክሱስ ንዳል ዲብ ካርጅ ለገብአ ለዐለ ለተጅሪብ ምንክን እናስእ። እንቱም ምኒነ ታሪክ ደርሶ፣ ወሕና ምንኩም ተንኮለጂ እንደርስ። አላ ሓልቶ፣ ተክኖሎጂ ግላ ተሐዝለኪ? ኩሉ ቱ ተንኮለጂ ተ። ደሓን፣ ደሓን። አማሕዳር፣ እንቱም እምበል ተአተናሱ ተአዳምቆ፣ ገለ ምነ ዝክርያትኩም ይትብለና? ወላሂ መለይ በስ ዝክርያት ላተ ሀለ ኢለትሓገል። ዝክርያት ሀለ ኢለትሓገል። መደት ሐቴ ለመዲነት እተ ያኒ ምስል ፍዳይን እተ መደት ለንዳል ቱ። አይዋ። ምስል ፍዳይን እንሸቄ ዐልነ። በስ፣ በስ፣ በስ። አብ ሕሴን፣ ለቅሰት ለዲበ ቤት ጀሬት ዲብኩም እግለ ዳግመኒ። እሊ ማጭሆት እቱ ትሪሻይ፣ እሊ ማጭሆት። አይዋ። ሐቴ ቤት ምስጢር ለኢሸቄ ዲበ ዐለት። ኦር ዐዛቢ ለመስል ፍዳኢ ህቱ ነብር እተ ዐለ። ወኩሉ ለሓጃት ያኒ አስክ ሰውረት ልነድኡ እትለ ቤት እብ መነዘመት ተጀመዕናሁ። እሊ ጀህት ጉልዕ እቡ እንደንኑ በዐልነ። ለዐፍሽ ለእስክ ሰውረት ነድኡ፣ ሚ ጅንስ ዐፍሽ ቱ እሊ? ወላሂ በስ ለሓጃት ያኒ ሸደዲት፣ ልባስ ወስራይ ወግሩሽ ወገሌ ተቃሪር ዐለ ዲቡ። አብ ሕሴን፣ አብ ሕሴን፣ እንዴ ኢተሐልፈ ለሓጀት ለተበጀሬ ዲብክም፣ ዳግም አገና ኢትሕለፈ ብል ባርክ። ሱብሓን አላህ። ሐቆ መደት መለይ ለቤት ጀዋሲስ አመረ ወከአባይ እሎም ሐበረው ብነ። አላሁ አክበር፣ ዘመትኩም ኢትብለኒ መለይ። ወሐሬ? ሐረ በሰ ሪሻይ፣ አምዕል ሐተ ዐፍሽነ እንደ ነዳነ ከበርናምጅ ብዕድ እግሉ እንደ እንኻጥጥ፣ ፖሊስ ክማም ገበትትነ። ወላ ሐውለ ወላ ቁወተ ኢላ ቢላህ። ወሐረ ከፎ ረአኩም? ወሐረ በስ መለይ ያኒ ኩልነ ለዲቡ ለዐልነ እብ ድንጋጽ በረግዕ ገብአነ። ድንጋጽ እቡ በረግዕ። ወለ ሕጻን ለፍዳኢ መለይ ለምስልነ ለዐለ። ኩሉ ኩሉ ኢኖሱ እግል ልዳንገጥ ኢኮን ወላ ሐበት ኢጋ። ኢዳንጋጻ። ኢዳንጋጻ። በስ ምነ ሳንዱቅ መለይ ለሱረት ናይ መንግስቱ ሀይለማርያም እንደ አፍገረ እተ ብነ እለ ለጠፈ። ወገሌ ክምእኒ ከረ ኢትዮጵያ ተቅደም ውሊታት ለልብል ስቅራታት እሉ ለጠፈ እተ ብነ። ወጋቢ እንደ ለብሰ፣ ጋቢ ለብሰ። ከእደ እሙ ማይተት ህሌት በሎ ወቤሌነ ግና። ሐመ ሐዳር፣ እብሊታት ላታ ለአምኑኩም ይመስለኒ፣ ሰኒ እኩያም ቶም ብና። ያረ፣ ያረ፣ ጥንሐኒ እንታ አደ ጥንሐኒ። አደ ለቦሊስ መለይ። ለቦሊስ መናዱቆም ወአፍሩዶም እንደ ነሰው ክማም እተ ቤት ዶል ገብአው። እሊ ለቤለካቱ ሱረት መንግስቱ ሀይለማርያም እተ ብነ ህቱ ትከበተዮም። ህቱ ትከበተዮም። ወበስ መለይ ከምሰል አተው፣ ሚ እንቱም ወሚ ትሸቁ ህሌኩም እትላ ይልብሉነ። ሕነ ህዬ መለይ ያኒ፣ እሊ ወአብዮታዊ ዋልነ በስ እሙ ሞተት ከሕነ ያኒ ቀብር እግል ኒጊስ፣ እግል ንቅበር ንጠባጠብ ህሌነ እምቤሎ። ክመ ፍክረት ሉጠ ቤናተ። ወኸላስ መለይ እሊ ስቅራታት ወለስወር ሰበት ርያም ዐለው። እሊ በስ አባን አብዮታዊ ቱ ቤለውከ፣ እምከ መንግስተ ሰማይ የዋርሳ ቤለውከ፣ በርገግ ቤለው ምኒነ፣ በርገግ ቤለው። ወላሂ ያ ጀማዐት አልኬር፣ እሊ ሽቅል ናይለ ፍዳኢን ሰኒ ትሩድ ዐለ። ሰኒ አማንካት ዐም ሐዳር፣ ሽቅልኩም ሀይን ይዐለ። አዜ ይኸው፣ ለሃማት ትብል ለሀበል ቤለው። እተ መናሰበትነ ዲበ ነአቅብል። እለ ናይለ ዒድ፣ እለ መናሰበተ ዒድነ ዲበ ንህደግ። እለ ምስል ዐም ያሲን ንህድግ ዲበ ጸንሐነ። እንቱም ህዬ ዐም ሐዳር ሚ ረአይ ብኩም? አነ መለይ ረአይ ብዬ፣ ረአይ ብዬ ያሲን። አነ ረአይ ናየ በስ ሚ ቱ መስለከ? ሕነ ያኒ አካን ሰኔት እግል እለ አምዕል ንትፋገዕ እተ እንደ ሐሬነ፣ ምስለ ሙናድሊን ለገዳይም ወሰብ ታሪክ ወዐባይመ ታሪክ ለለአምሮ ምስሎም ንውዐል ወለ ውላድነ ምኒነ ኢንሕደጎም። ምስልነ ነአውዕሎም ለታሪክ እግል ልውረሶ። ይኸው፣ ይኸው፣ ይኸው። አነ ፍክረት ብዬ። ሰኒ። ወለ ፍክረት ምን አቡዬ እምጽአ ህሌኩ። እለ ዒድ ሕርየት ናይር እት እንቱ እግል ልሕለፍ፣ እብ ሕላዮም፣ ተማሲሎም፣ አሽዓሮም፣ አርሳሞም፣ ሰምዐነ ሌጋ ስስዒቶም ወአስዋቶም፣ ላሊ ወአምዕል ተዐብነ እንዴ ቤለው ወተርሀነ ከድሞ ለህለው ሰብ ምህነት ፈን ፈናኔን ምስሎም ነዐይዱ። ሰምዐነ ሌጋ። እዘ ህቶም እለ ዒድ እስክ ሐልፍ ኢፈዱ እትናኒ። እለ ዒድ ሐቆ ሐልፈ ለማልና እግል ሐተ ፍርቀት ንትበረዕ እቡ ወአሽነንኩና ወሐበንኩና እንብሎም። ወሕናመ ምስሎም እንውዕል። አከረየ መስል ምነ መናድሊን ለፈናኔን ታሪክ እንደርስ ወእንቱም ህዬ ተጃርብኩም ዳግሞ። አነ ሐዳር እኮ የደቡ። ወላሂ እብለከ ሌኮ ያሲን፣ ፍክረ ተደማጠተ። ፍክረ ሰሊመ እብለከ ሌኮ። ፍክረ ሰሊመ። ያኺ ኖሱ እሎም ፈናኔን፣ እሎም ፈናኔን ዒድነ አግመልኩም እንደ እምበ ሕነ። ሐተ ምዕል ስጁዓሞም ሕነ። ሕነ እብለከ ሌኮ፣ ሕነ ሸክስየን ያኒ። ስጁዓሞም ሕነ። ወለ ዒድ እምበልሆም ኩሉ ኩሉ ለዘት አለቡ ወይነይር። ለዘት አለቡ። አይወ። አደ ሕነ ምስሎም ንውዓል ውሎም ንሰጅዕ በስ። በስ፣ በስ አማኑት ሪሻይ። ሕነ እብ ስም ናይ ኩሎም ዔፍየት ሐተ ህድየት እንደ አዳሌና እግለ ነሀቦም። ያ ሰላም። በስ ገረመት፣ ገረመት። ሐበና ሑር ሕርያና ትንብል። እሊ ዒድ እሊ በስ እብ ናይረት ገበይ እበ ነዐይዶ በስ ያ ጀማዐ። አይወ። ንጠባጠብ። ላ ሐውለ ወላ ቁወተ ኢላ ቢላሂል ዐሊይል ዐዚም። ትልኬር ለፍንቲት መቅደረተ ስብሓን። አይ፣ ተፎ ክኒ በይንካ ታቁመት በይ። እሊ ጀራይድ አፎ ክኒ ዲብ እደይኩም አውዐልክዎ እንተ ወሐድከ። ዐመቶ ቅሰት ዐጂበት እገሌኮ። ዐሌከ ለሬሕ ጋይሰት ተአቃብል ወአቅብልት ሳምዐት ወርኤት እንቲ። ያ፣ ምን ትብል ህሌከ? አርወሕ ለጌሰት ኢተአቃብል ኬን በል። ያኸ ዲብ እላ ጀሪደት ቅሰት ዐጂበት ክትብት ህሌት። ኦሮት ምናድል ዲብ ሐርብ ዲብ እንቶም ቅምብለት ዘብጠቱ። ወላ አምዒቱ ትእርድ ከዐ። ወላ ቃኢድ ለፈሲለት ክምሰል ረአዩ ሄኒ ለወድዕ ናዩ ይዐጅበዩ። ጀማዐት እንደ ፋንታ እግሉ ጠዋሊ ቅቦሮ ቤለዮም ወህቱ ተሐርቡ ሰዐ። ወለ ጀማዐት ሄኒ እግል ልርፍዖ ክምሰል ቤለው አርወሐት ሴኒ ረክበው ዲቡ። ወህቶም በስ እንደ ነሀናግሎ ወስሜተ ሄኒ አርከ ዐሊ ልቡሉ። አርከ? አርከ ወድ ዐሊ ትበ? እንተ አተላለ፣ አተላለ። አይ አመቶ። አተላለ። አይዋ፣ አርከ ልቡሉ። ሐሬታኒ እንደ ከማኩሞ እግል ልርፍዖ ቅን ክምሰል ቤለው ሐኪም ናይላ መጅሙዐቶም እት ልስዕ መጽአዩ። ወክምሰል ረአየ ሄኒ አርወሐት ተህሌ እቱ ክምሰል አመረ ጠዋሊ ሻፍግ ዲብ እንቱ። ዲብ ፕላስቲክ በህለት ዲብ ናይሎነት እንደ ጃቅፈዩ ዲበ አተዩ እግሉ ወጠዋሊ ሐኪም ርድኡ ቤለዮም። ወለ ጀማዐት እንደ ረፍዐው ምን ዕያደት ዲብ ዕያደት እንደ ለዐድዉ ጠዋሊ ዕሬርብ ደራ። ወዲበ አልሐምድልላህ ሽወየ ሐያ ወአስክ አምዕል ሕርየት ሄኒ 20 ዐመልየት እንደ ገብአት እግሉ። ሐምስ ጅና እግሎም ዋልዳ ወእንደ ነብር ዐለ ሄኒ፣ ለጸልአት ሐሶሴ ዲቡ ከአዘ አስተሽሀደ ሐቆ ሕርየት። ማሻአላህ ተባረከላህ። እንደ እሙ ፍዙ ትግባእ። አርከ ወድ ዐሊ ቱ። ወድ ሕቼ ቱ። መናድል ለግኦኮ ወክእኒ ወዴኮ ኢልብል ኩሉ ረእሱ ድጉሙ እናየ። ከወድሐትከ ኩሉ ልስኡልኩም ኢኮኒኒ። ኩሉ ረእሱ ድጉሙ እና ኢኮን። ፍዙ ትግባእ እንተ አርከ። አመቶ፣ መገ ከበከ ሌኪ። እሎም እት አልባብና ሀለው ወምስልና ሀለው። ሐር ሄኒ አወል ሕርየት ዋልዳው ሐርማ ሄ ታርፋ ሐድጋ እግልና። እሎም ሄኒ ሞቶም ሞት ሐበንታ ብካይ ለእሰሎም ነአመቶ። ሞት እግል ኩሉ ህሌት፣ ላኪን እለ ሞት እለ ሄኒ በኪት ረክባ። አብለ፣ አብለ ተአሰፍኮ እንዴ ኢኮን ገደምካ ትላተ። ታሪኮም ታሪክ ሐበንቱ። በስ ህቶም እሊ እስትሽሃድ ናዮም ኩል ዶለተ እግል ንትሐበን እቡ ወጅበና። አዛ አና ጀማዐቼ መዋዒድ ብዲቤ ምስል ጀማዐቼ ዲቦም እንደ ጌስኮ ሐተ ፍክረት ህሌት እግልዬ። ሚ ክምሰል እንወዴ እግል አስእለኪ ቱ አመቶ ሰምዒኒ ህሌኪ። አዛ በስ አና እሊ ሻሂ እስቴ ወኢጊስ። እንቱ ኬን ቤለ። እስቴ ከሕልብዬ ተአሰፍኮ እንዴ ኢኮን። ቱ በስ ታሪኮም ዳይም ቱ። ታሪኮም ዳይም ቱ። ውላድ። በስ ኬን ቤለ። ታሪኮም ኬን ቤለ። ሐንቲ ጀነት ወርሐመት ተአትባርዶ። ስምዑኒ ውላድ። ያ ጀማዐት አልኬር፣ ገለ አፍካር ጸባጥኩም፣ ማ ሐሰብኩም ከሌኩም፣ በመናሰበት ዒድና ታና ወሎ። والله احنا حبت حسبنا ونوس اتفاق بينا. يا أخي اللي زي دول أفكار رحبة أمر لك ودي حتى يثبت قبل. ያ አኺ ምን ውደ መስለኩም? አና ባጋ ፍክረት ብየሌኩም። ተማም። አወል እሊ አያም እሊ እብ መናሰበት ዒድ ሕርየት ዲብ ጀሪደት ኤረትርየ ሐዳስ ብዙሕ ቅሰስ ፈግር ሀላ። ወምን እሊ ቅሰስ እሊ ሄኒ ሐቲ ግርም ቅሰት ቃርእ እሊ። ምናድሊን ናይ ጀብሀት ሸዕብየት አክል አይ ሽጣር ወኸጢሪን ክምሰልቶም እትለ ቅሰት እሊ ቀርአኮ ከሌኮ ሰራሐ ገስለኩም። እሊ ሰብ እሊ ገሮብ ምን አድሕድ ፍንቱይ እንደ ዋጨለው ሐንተ ረብል ዓለሚን አርወሐት ናይ ምናድሊን ለአናቅዞ ለዐለው ሰብ ቶም እት አምር። ወምን እለ ሄነ ሐተ ቅሰት ናይ ወድ ሕተ እግል ዐመቼ ጁከት ዲብ እለ ቅሰስ ክቱብ ሀለ። ያኒ ወድ ሐልቼ እግልዬ? አይወ፣ ወድ ሐልከ። ወድ ሐልቱ። ቀደ በስ ምን ውደው ትብላና ለክ ሐጫር እስከ ዐሌከ ለምን ኢደይ ታትራይም ብና። ምን ውደ መስለከ? አወል ከራ ኦብዬ ሐዳር ወኦብዬ ክሜል ወሪሻይ ወዐሚ ያሲን ምስል ፈናኔን እግል ለአውዕሎ ብርሙጃም ሀለው። ወከራ ዐመቼ ጁከት ወነጃት ወሰልማ ወዋልደየትከ። ዋልደይቸ አደይ ሳራ። አደይ ሳራ። አይዋ። እለን ሄኒ ምስል ሐቴ እም ምናድለት እግል ለአውዕላሁ ቀረረያ ከለያ። ሕነ ሄኒ ሰላዲነ እንደ ከምከምና፣ ምስል እሎም ፍራስ፣ ያኒ መሕበር ሐካይም ናይ ንዳል እንደ ትፋሀምነ ምስሎም እግል ነውዕሎ ረአይ ሀለ እግል፣ ለአኑ ምስሎም ውዕለት ብዙሕ ደርስ ወመክሰብ ብዲቡ ውላድ። والله تمام، فكرة عجيبة تمام. لكن بس عقبتيت ለ شوية مشكلتيت ለ language. ለሐካይም طبعا እንግሊዝ ተበል ትፋህሙ፣ እሙ ግን ትፋህምቱ፣ خصوصا ሼክ ሱግ እሙ ትፋህም ምስሎም። ያ አኺ እስከ ትም በል ዐሌከ ለሃሽም ያ አኺ። ዳኢመን ዐበደን ዐዋርድ ገብእ ዲብነ። ሕነ ታሪክ ግን ንድረስ ወግን አምር ነሐደሌነ ለፉ ቀጥበ። ሕነ አወል ሀዳያትና እንደ ዛቤና ሓይሳም ሐካይም ንዳል፣ እለ ሕርየት ሐንተ ረብል ዓለሚን እብ ሰበትኩም ረከበት። ባረከለ ፊኩም። ሕርየት ብርድት ምን መጤኩና እንብሎም። ወእስክ እላ ተሐላልነ እንደ ይትበው ወተዐብኩም እንደ ይትሐስቦ፣ ጀላብ ወጠን ወሸዐብ ከድሞ ለህሌኩም ወአርወሐት ምናድሊን ወሸዐብ ለአድሐንኩም ምናድሊን ሐካይም፣ ሹክረን ባረከለ ፊኩም። ሕነ ሄኒ ዐባይ መሰል ናይነ ሰኔት ሰበት እንቱም፣ ክምሰልኩም እግል ንግባእ ነሐዜ ህሌና እንብሎም። ቺርስ ያ ሼክ ሱብሒ፣ እንተ ክደ ያ። ተማም፣ ተማም፣ በስ ያ ጀማዓ፣ እለ ሰኔት በስ፣ ክምሰሌሆም ንግባእ ወሎም ንምሰል። በስ። ተማም። አይወ ያ ጀማዓት አልኬር፣ ክምሰሌሆም ንግባእ ክምሰሌሆም። ዐገል ወመሰባል ክምሰሌሆም፣ ወጠንየት ጥብጢት ዲብ እዴሆም ያ ጀማዓት። በስ። አይወ።